ହଉ, ବହୁତ ବହୁତ ଧନ୍ୟବାଦ। ଆଉ ନେଞ୍ଜୁ ଆଇନେ 20 ତାରିଖ, 4 ମାସ, 2025। ଆଉ ଯିଶୁ ବେସାନା ନେଞ୍ଜି 3 ଦିନ ପରେ ନାନୁ ନିଙ୍ଗି। ତ ନିଙ୍ଗାନା ଗାଡ଼ି ତୋସାନା ନେଞ୍ଜି ନେଞ୍ଜୁ ତାହେଲେ। ଆଉ ଯିଶୁ ମଧ୍ୟ ଆଉ ସମାଧି ତି अहिले ଜି, ତାହେଲେ ନିଙ୍ଗା ମାନେ ଜି, ମରିୟମ ମଧ୍ୟ ପୁଞ୍ଜିଲେ ଯେ ଯିଶୁ ନିନେ କାତା ହେନେ, କିନ୍ତୁ ଯିଶୁ ଇମ୍ବି ହାଜାନ ଜି ନାନୁ ପୁଞ୍ଜିଲାନୁ, ଆଉ ଯିଶୁନି ନାନୁ ହୁଡ଼ି, ତାହେଲେ ଦିବି ଆଉ ହୁଡ଼ି ମାନେ କିନ୍ତୁ ପୁଞ୍ଜିଲେ। ଏ ଡେଙ୍ଗ ତାୟା ଆଉ ନେଞ୍ଜୁ ଯିଶୁ ନିଙ୍ଗା ମାନେ ଜି, ଆଉ ଯିଶୁ 3 ଦିନ ପରେ ଉଠିବି ଇଞ୍ଜାନ ବେସାନା ତିଞ୍ଜି, ତାହେଲେ ଆଞ୍ଜେ ନିଙ୍ଗା ମାନେ ଜି, ଏସି ବାଗଡ଼ି ଜାନେ ଆମୁ ନେଞ୍ଜୁ, ଆଉ ରେହାଡ଼ା ମାମ ବୋଜ ଗିଆ ମାନାମୁ, ଆଉ ହେବେଦ ମିଙ୍ଗେ ଜୁହାର। ହଁ, ହଉ, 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 ହଉ। ହଉ, ଠିକ ମାନେ ଇନେ। ହଉ, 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 ଠିକ ମାନେ, ହଉ। ହଉ, ନେଞ୍ଜୁ ଭିଡିଓ ବି ଆଇନେ। ଆଉ ହଉ, ହଉ। ଇମାଙ୍ଗି ସେକ୍ରେଟାରୀ ମାନେ ଜି, ଆଉ ଇମାଙ୍ଗି, ଆଉ ଆଜ୍ଞା ବି ମାନେ ରି, ଆଉ ଗୁଲେ ଲୋକ ତାର ଇମାଙ୍ଗ ମଧ୍ୟ, ଆଉ କକ୍ସା ମାନେ ରୁ। ହଉ, ବହୁତ ବହୁତ ଧନ୍ୟବାଦ, ନେଞ୍ଜୁ, ଆଉ ନେଞ୍ଜୁ ଆଇନେ ରେହାତ ଦିନ। ଆଉ ନାନ ଭିଡିଓ ବେଶୀ ବି ଆଉ କିଆନୁ, ଆଉ ଇଚେନେ କିଆନା ଆନୁ ଉଙ୍ଗା ଦିଆଲୋ ଏଦା ବାଗା ନାନ ଭିଡିଓ ବି ବନ୍ଦ କି। ହଁ। ହଉ, ହଉ, ହଉ। ହଉ, ଠିକ ମାନେ।